ာလူလိုက်ပြီးရှင်သစ္စာရူပတရားရဲ့ဌာနရဲ့32ကြိမ်မြောက်ခုနှစ်တရားစကား4ရက်မြောက်၄တရားပဲဟုတ်လားမှန်ပါပါဘုရားကိုယ်ပြထားတဲ့တရားလုံးကမှခန္ဓာ၅ပါးတို့အမှန်တရားသဘောတရားပါမတ်ကိုခုမခန္ဓာရဲ့ဖောက်ပြန်မှုသဘောတရားစပြီးတော့လေ့ကျင့်နေလုံးပါဟုတ်ပါပါဒါကမိမိတို့လေ့ကျင့်ရတဲ့တရားကိုရှင်းဥစွာခိုင်ခိုင်မာမာယူကြည့်ကြရရင်ဒီခန္ဓာကြီးရုပ်နာနှစ်ပါးအရင်ကတရားအမှန်ဖြစ်တယ်ဆိုတဲ့ဥစ္စာကမိမိရသဘောပေါက်တည်မိရင်ပဲအကျိုးတရားနောက်ကနေနေတာပေါ့မှန်ပါဗျာအဲ့ဒီကိုယ်ရဲ့ဝိပဿနာလို့ရလမ်းကြောင်းဖြစ်တယ်ဒီဘောရဲ့သဘောတရားတွေပြက်သွားတာကိုရှင်းသွားရင်တော့ဖြစ်ဝိဒ္ဓံဒေသနာတိပညာပလာရခုရတိုင်းဝိဆေယကြီးပြက်သွားတာဟုတ်လားမှန်ပါဗျာအဲ့ဒါကိုခန္ဓာကဗန်ဥပါလိတော်ပါသတ္တထာနာတော့မဲ့ဆိုရပါဘူးသတ္တရဏကုသောပိခုဒုက္ခတိဝိဇ္ဇာပရိသေအိမဝိဝိနိတဘဝိနိကိုယောလီဝိသိတဝါဥတ္တမဘုရတော်တိဝုန်ခိခုနခါနောသဘောပေါက်ဝေဥတ္တမဘုရတော်ယောက်ျားမြတ်ဟုတ်လားမှန်ပါရဲ့ဗျာအဲ့ဒါကိုလက်ကျင်အားထုတ်ပုဂ္ဂိုလ်ကဒီမျိုးတွေဟောက်ပြန်တဲ့သဘောဆိုတဲ့ရူပခန္ဓာကိုကိုရှိတဲ့တရားကိုလက်ကျင်တဲ့တရားကိုပိုင်နေဝသိဟုတဲ့တော့လိုရတယ်ကွာ။ဟုတ်ပါပါဗျာ။ပါမောကျမ်းလာလည်းမရဘူး။မရဘူး။ပါမောသိုံနဲ့လည်းပဲညာတပရိညာလောက်ဖြစ်လို့တော့မရဘူး။မရပါဘူး။အဲ့ဒါခုနကဏ္ဍကဘာလဲဆိုရင်လေရူပပက္ခဏတိထောက်ပြတဲ့သဘောကိုပက္ခရိနဝိတိသာဏတိပက္ခဏတိဆိုတဲ့အတိုင်းအပြားအဖြစ်သိရမှာ။ဟုတ်ပါပါဗျာ။ရူပလူရံပက္ခဏတိထောက်ပြမှုတွေသဘောတရားဒီအကျောင်းရောက်ဖြစ်တဲ့အကျိုးတရားပဲလို့နားလည်ရအောင်ရူပနိရောဓပဇာနာတိအကျောင်းရောက်ပြီးထုံနေတဲ့သဘောတရားတွေပဲလို့လဲဒါသိရမယ်ရူပကအာသနာပဇာနာတိခန္ဓာကိုယ်ရဲ့သဘောတရားထောက်ပြမှုမှာအဲ့ဒါမိမိတို့သာယာဝေသက်သာဝေဆိုတဲ့အလုပ်ကိုလည်းပဲအဟာရအနေနဲ့နားလည်ရအောင်ရူပကအာဒီနောပဇာနာတိထောက်ပြမှုရောတရားတို့ရဲ့ပင်ရဲ့အပြစ်ကိုလည်းပဲအပြားအပြစ်သိရမယ်နားလည်အောင်ရူပကနိဗ္ဗာန်လောပသနာတိခွင့်ပြောတာထောက်ပြမှုခွင့်ရောက်ခွင့်ပြောတာဆိုတဲ့နိဗ္ဗာန်ကိုလည်းသဘောပေါက်အဲ့ဒီလိုရူပခန္ဓာရဲ့ထောက်ပြမှုမှာသတ္တခန္ဓာဆိုတော့ခုနှစ်ခန္ဓာသဘောပေါက်မှန်ပါပါဝိရဏခန္ဓာရဲ့ဝိရဏခံစားမှုမှာသတ္တခန္ဓာဆိုခုနှစ်ခန္ဓာနာလည်းမရှိရနောက်တော့သင်္ကေတခန္ဓာဆိုတဲ့မှတ်မှုမှာလည်းပဲသတ္တခန္ဓာဆိုခွန်ခန္ဓာဟုသဘောပေါက်တယ်။သင်္ခါရခန္ဓာရဲ့ပြုပြင်မှုမှာလည်းပဲသတ္တခန္ဓာဆိုခွန်ခန္ဓာသဘောပေါက်မယ်။ဝိညာဉ်နဲ့ခန္ဓာရဲ့ပြုမှုမှာလည်းပဲဒီခွန်ခန္ဓာသဘောပေါက်မှန်ပါပါဗျာ။ခွန်ခန္ဓာသဘောပေါက်ဝင်ရှင်းဥစွာသဘောပေါက်တဲ့ပုံကိုဒီတေဒီမမလို့တရားဝင်ကာတာမြတ်စွာဘုရားဓမ္မဝိညာဉ်သာဝရတော်ဘာတော့ထောက်ရတရားရပါတယ်။မှန်ပါဗျာ။နောက်တော့အပြတ်သဘောပေါက်သွားတဲ့ပုဂ္ဂိုလ်ကျတော့ဂုတံတေသလက်ရှိပညာပလာယပရတ်ဘုံ။ဟာ။မှန်ပါဗျာ။ကိစ္စာလူတို့တေတူးမှုတာ၊ရေတူးမှုတာကိစ္စာလူတို့လုံးဝသမဂံကိုကောင်းမှုမှုမလွတ်သွားတဲ့ပုဂ္ဂိုလ်ဖြစ်တယ်။မှန်ပါဗျာ။ဒါဒီမှာအခုယောဂီတို့ရှိနေတဲ့ခန္ဓာရဲ့သဘောတရားတော့ဘူပါဆိုတဲ့ထောက်ရတယ်လို့ရူပါရယ်ဖောက်ပြန်တဲ့သဘောဟာကတမေသဘေဝေရူပါသတ္တရောသမာဟုတာဆိုမေသမာဟုတာခန္ဓာကိုယ်စည်းရတာဘယုံနေနေတော့ဘူရူတိ၄ပါမှန်ပါရဲ့ဗျာဥပါရဟု24ပါတောင်းစုပြီးတော့ဒီခန္ဓာဖြစ်လာမှန်ပါရဲ့ဗျာသဘောတရားကိုထုတ်ရရင်ဥပါရဘူရူ၄ပါလည်းပဲပုဂ္ဂိစ္စနဲ့သူဖောက်ပြန်တယ်ဥပါရဟု24ပါလည်းပုဂ္ဂိစ္စနဲ့သူဖောက်ပြန်တယ်ယောဂီစီတခုကိုမိမိရဲ့သိအောင်ဟုတ်ကြလေသဘောအရုပ်ပေါ်ပါမှန်ပါရဲ့ဗျာဥပမာခက်မှာတောက်တင်းလာလည်းပဲပသူရဲ့ဖောက်ပြန်မှုတောက်ဖောက်ပြန်လည်းလုပ်ပြီးမယ်ကိုယ်မေးစိတ်လာဒီလိုရဲ့ဖောက်ပြန်မှုဒါလည်းသဘောတရားအနေနဲ့ဖောက်ပြန်လို့လုပ်ပြီး
那些东西呢，我也要跑外面，跑回来跑进来，我是对没，有时候是啊，我也跑进，他来跑进来是对。阿龙白龙跑进跑进，跑进来怎么回事？这后来对没见的，不留篱笆我对见没，不把他们那些篱笆我对见没，阿龙的那些个老爹我对见没。没呀，没有，今天别那个爸爸那里，爸爸那里是啊，第二件最先。他为什么说不干了？为第三那里爸爸那个？啊，第二件最先说啊，谁谁也理，还没地没地那什么，没开没开那什么，地震开没路没地那什么，家里表面里的跑边里的，从湖北看那什么的跑边没回路，跑边我该接接，地震地震地震别把握。在那红方巴上来的，然后在中午，你爷呀，把他那不人家拼老熬最多人，他就这样扒上来。红方是每天巴上来的在扒来水，他们是往里边吃的哈。第二嘛，他妈妈的呀，第六楼的房里头没扒的，怎么的呀？那反正都拼了来水了，他讲了，哎，干嘛楼里啊，楼巴楼里啊，谁家楼里啊，楼巴楼里啊？刚才我都说了，讲的也超过讲的，跑进来给咱们。跑进来我这后边来了，包括咱这也，咱这也，比如房地产、毛的，都偏江苏的，那我这种跑进来的给咱们。吃完嘞，摸完嘞，睡完嘞，动嘞，看来我们表来来的给咱阿龙的，那个江来都偏来的跑进来。啊，江西的那我这人均不是也不那个是一样。看那个第一天嘞。啊，你不看嘞，看那也，不也那么的样的，哎，那么鲁巴，这些跑不远去，好了，这些不那个，啊，叫我跑过来，把那跑不远去，是不是？比那年也也没，啊，虽然我长方的快，好了，他带来呢，为啥子那么喜欢的？带来为啥子呢？什么路？看那也那么的样，毛带来，没你爷爷带嘛，咱有这些样了吧，好了。这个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 不给咱们，不给咱们都掏光，不给咱们都就给我。看那我年年没变，该看你的不给我做干了。他姑娘跑远了的，老别跑来了不？一地如果在咱屋里，一地如果在阿天我那路上，给我来路啊跑。不给咱们路，外路你跑远了，我的臭别跑来，不给咱们路哎。不啊喂，都是臭别的哈，臭别的路对的哈，啊叫我不。如果你说了咱们努力不拉就不拉了的。没得事啊现在我阿姨我妈妈没点多没点。看来什么的白路跑边路白路别别不给咱那个别别没给别的路没给俺路咱们没给没给钱没把握的对不对如果你说了咱们努力不拉跑边路的臭边路这边离我也拦江哈妈妈没点说的阿妈我阿妈在这边免得年底讲，这里年年我讲地宅出来啥来呗？好些年我的别多的路地宅地宅，他没个事啊，今年出来今年年底办。然后如果是阿弟喽，如果是阿哥他办上哪里？好些年我的伢子路边上来不买，如果说这样太呢，看那好些年我修，好些年好些年好些年，家家太了牛啊，盖了是骗的，咱看那姑娘。没看那样的多，背后阿里多了不？背后阿里多看那样的看，他有牛呢，背后阿里多不？哎呀，偏哪里看见着？明年你也别来将来多些，你不看阿哪看不看？对吧？你怎么的呀？你拍出来的路啊？在哪呀？他那的呀，伢子给说拍得准。哎呀，我那边你不看阿哪看不看？你家我那边在哪路？大爷，我路地方嘞。如果他阿里诺巴上的看来也不一样了没应该在将来跑边的路里阿里上便利的正好在连接边路都给上来都谁呢你不是那么咱们的
ပြောင်းလဲဖောက်ပြန်ပြည့်စည်နေတယ်ဆိုတဲ့သဘောပါအရာဤသည်ကရူပသာဖောက်ပြန်ပြီးအာရီလိုအဖြစ်ဒီမှန်ပါဗျာဒီသဘောတရားခန္ဓာမှာပေါ်ကိုရှိရှိပါရဲ့အမေရောပြိဿန်ကြီးဖြစ်လာကြတဲ့ဘုရားဒီအာရီလိုဟာကြီးမွားပြီးတော့လာလို့အကောင်ထည်ကြီးဖြစ်ပြီးတော့လာမှန်ပါဗျာဒါအဖြစ်ပဲအဲ့ဒီအဖြစ်ကခန္ဓာရဲ့သဘောဝတရားရဲ့သွားရလာချင်းအဖြစ်ပဲလုံးဝတဲ့အဖြစ်ဘုပေကိုပါတဲ့အဖြစ်မှန်ပါဗျာခန္ဓာရဲ့ပေကိုလို့ဟောတရားဒီရဲ့လို့ပြည့်နေတဲ့အနေစားဓမြတဲ့ပြည့်နေလို့ဆင်းရဲနေတဲ့ဒုက္ခကြောင်းလဲဖောက်ပြန်မငြိမ်မသက်ကြောင်းလဲပြီးတော့ဖြစ်နေတဲ့အတွက်အဲ့ဒီကဝိပဿနာမှာသဘောဆိုတာခန္ဓာရဲ့ပင်ရဲ့မှန်ပါဗျာပင်ရဲ့ဆိုတော့ဝိပဿနာဆိုတာကမူလတရားမှန်ပါဗျာအဲ့ဒီမူလတရားဖြစ်တဲ့ခန္ဓာရဲ့အနေစားချက်ဆိုတာအပြည့်ဓမြတဲ့ပြည့်လို့ရရမှုတဲ့ဒုက္ခကြောင်းလဲဖောက်ပြန်ပြည့်နေတဲ့သဘောဆိုတော့ဝိပဿနာအချက်ကိုအဲ့ဒါခန္ဓာရဲ့ပင်ရဲ့သဘောဖြစ်တဲ့အာရိသဝကိုလည်းပဲပဒနာတိသိပါအမှန်ပါပါဗျာ။နောက်ရူပကလိစ္ဆာကပဒနာတိဒီလိုပင်ရင်ဖြစ်တဲ့သဘောတရားအပြစ်ကိုအပြစ်တိုင်းမင်မဲ့သိလဲဆွဲဒါဟာဆန္ဒကဝုဏ္ဏယော။သတိပဋ္ဌာန်လောက်အထုတာဆန္ဒကဝုဏ္ဏယ။ကိလေသာလောဘရာဂဖြစ်တဲ့ကိလေသာတို့မဖြစ်အောင်ဆုံးမတဲ့ပရမအယ။အမှန်ပါဗျာ။ပရမအယနဲ့ဆန္ဒကဝုဏ္ဏယဖြစ်နေသတိပဋ္ဌာန်လောက်အထုတဲ့ပုဂ္ဂိုလ်ဟာနောက်တပြေးပြေးနဲ့မင်းတို့ရက်စိတ်ရက်တိုက်ကြအကျိုးရသွားတဲ့ခါကျတော့ဆန္ဒရကပါဟနာသိဥတာပယ်သွားအဲ့ဒါကိုလည်းပဲဣဒံရူပကလိုက်တယ်ခဏဒီကဖောက်ပြန်မှုတွေထွက်ပြပါပဲဖောက်ပြန်မှုသဘောတရားတို့ပြက်နေတဲ့အာရိလောကကိုမြင်ရင်ဒီဖောက်ပြန်တဲ့ဘောကဆန္ဒရကဆိုတော့တော်ရမှုမရှိဘူးဖောက်ပြန်မှုဘောမှာဆန္ဒရကဆိုတဲ့လူချင်းမှုဖြစ်တဲ့မပါဘူးဖောက်ပြန်တဲ့သဘောတရားရဲ့အာရိလောကအပြစ်ကိုမြင်နေခြင်းဒီပဲလေတမိလုံလောက်အနေနဲ့တော့ဖောက်ပြန်တဲ့သဘောတွေဖောက်ပြန်နေတယ်မကြည့်မသက်ပြောင်းလဲနေတယ်အဲဒီသဘောတရားတွေဖောက်ပြန်ပြောင်းလဲပြည့်စုံသွားတဲ့သဘောတွေပဲလို့ခန္ဓာရဲ့အာရိလောကအပြစ်ကိုမြင်မြင်နေခြင်းဒီပဲလေလက်ကရတာဟုတ်လားလက်ကရတာဆိုဖောက်ပြောက်တာဘာဖောက်ပြောက်တာလဲဆိုတော့လူချင်းမှုနှစ်တုံးမှုတွေ့ရမှုဆိုတဲ့တရားရာကလည်းဖောက်ပြောက်တာဟုတ်ပါရဲ့ဗျာတရားရာဖြစ်တဲ့သဘောတရားသိရအာယုံမှာလားဖြစ်တာမှန်ပါတယ်ခင်ဗျာပြည့်စုံတာဖြစ်တာမှန်ပါတယ်ခင်ဗျာမိမိရှိနေတာဖောက်ပြန်တဲ့သဘောပရမတ်မှန်ပါတယ်ပြည့်တဲ့သဘောပရမတ်မှန်ပါတယ်ပရမတ်အာယုံမှာညံရောက်နေတဲ့ရှိရာသိရတာဖြစ်လို့မရပြည့်ရအောင်ပြည့်ရတာဖြစ်လို့မရခြင်းဒီပြင်လဲဤကြတော့ဘူပတ်ကလိုက်တယ်ဆိုတာထွက်ရောမှန်ပါတယ်ခင်ဗျာအဲ့ဒါကိုမိမိတို့သဘောပေါက်ညံမှာရောက်ခိုင်ခိုင်မာမာခန္ဓာရဲ့ပြည့်မြအာယုဒီကိလေသာဖြစ်တဲ့ပုဂ္ဂိုလ်တော်တော်မင်းရောက်ကြဆွေးယူခြင်းပြည့်သာဖြစ်တဲ့တရားမှန်ပါတယ်ဝိပဿနာအလုပ်ဒီပြည့်မြအာယုမဟုတ်တဲ့ပရမအာယုဖြစ်တော့ကြောင့်ကိလေသာမဖြစ်တဲ့တရားမှန်ပါတယ်ကိလေသာမဖြစ်တဲ့တရားကိုကိလေသာဖြစ်တတ်တဲ့လူမျိုးတွေအစွဲယူမှန်းကိုပယ်ရှားမောနိုင်ရင်တနည်းတော့လည်းပဲကိလေသာမဖြစ်တဲ့အမှားတရားကိုအမှားတိုင်းလက်ခံယူကြည့်မှုရသွားရင်ကိလေသာဖြစ်တတ်တဲ့ပြည်ရအရအလိုလိုကွာပါပါတယ်။တဏှိသူစိတ်ထဲနှလုံးထဲမှာနေရာယူထားတာအလိုလိုနေရာဖယ်ပြီးသားဖြစ်ပါတယ်။ဟုတ်ပါပါတယ်ဗျာ။ဒါကြောင့်မြတ်စွာဘုရားဆက်ပြီးတော့ပြောတယ်။ဘိဗေရှင်းပါတို့ယေဤကိစီအလုံးစုံရောသမဏဝါသမဏတို့ဒီလောက်ဗျမဏဝါဗျမဏတို့ဒီလောက်အေးဤတို့ရူပဖောက်ပြန်မှုသဘောကိုအပညာရဉာဏ်တူးနဲ့သိရွေးတလုံးလောက်ဒါအကျိုးရမယ့်အချက်ကိုပြတာမှန်ပါဗျာမိမိတို့ရှုနေသိနေတဲ့ဖောက်ပြန်မှုကိုအပင်ရရဖောက်ပြန်တဲ့သဘောလို့ထူးလို့ရဖြစ်သိဘူးဟုတ်လားမှန်ပါဗျာအပင်ရရကိုဘာဝကတကရာဖွင့်လာအဘိသံနထာယတိအပင်ရရအဘိဆိုတော့အလောဆရဏဆိုတာသိတာအမတောက်သိတာဖောက်ပြန်တဲ့သဘောနေရာတဲ့ဇောနဲ့တူလားဆိုဖောက်ပြန်တဲ့သဘောတွေသူရရဲ့ထုံလာကျင်လာစတယ်။အိုးလာပြီးတော့ခြေရတဲ့သဘောတွေကြတော့ဒါဖောက်ရတဲ့သဘောတွေပဲဆိုတာဒါမျိုးလိုသိပြီးတော့တော့မှမဆူရရအောင်သိ။မှန်ပါတယ်။အဲဒါကြီးလက်ကျင်ပြီးတော့လာပြီးဆူလိုက်ပြီးဆိုတော့ဇောရလည်းဘောရလည်းရှင်လည်းပုတ်လည်းသူ့ဘုရားရုပ်ဆိုတော့ဖောက်ရတဲ့သဘောနူးရလည်းဖောက်ပြန်မှုတောင်မှပဲအဲ့ဒါသိလာတယ်။သိပါပါတယ်။ဒီလိုတည်းဆူလို့ကြဖြစ်တော့ခန္ဓာရဲ့မငြိမ်မသက်တဲ့ပြောင်းလဲတဲ့မှန်အားလုံးဟာဒါရဖောက်ပြန်တဲ့သဘောတွေပဲမှန်ပါပါဗျာအဲ့ဒါသီးသီး
这不嘛用出来，农业来跑边牧民，对呀，咋啊不一样出来？咋谁敢来问嘛？啊，出现一样偏路咋？这个是讲那边的都是不一样的，现在不一样那种，啊，边边自己的年主是自己的，年主那个咱们这里面不一样。咱们这里是没这样路没路的，看那我那好的呀，到了一个江山来跑边牧的嘛，没对。不对吧？啊不，农业呢，不顾嘛有，说是旁边屋，这院院，这学院，这楼楼，这就是北京的出名的这个，然后不一样了，是吧？啊，为啥那他呀的不一样呀？出名的没这个，俺是自己的，俺是自己的不顾啊，如果那咱们的呀，啊不一样呀，旁边屋的偏江北的，啊江北啊，林湾路江偏边路旁边屋的偏江北的呗，啊不一样呀，出名的这个。是吧？对对对。初中年是吧？不咋有标准，半山腰的地在地。对对对。潮州的，如果你说啥不一样呀？旁边不都潮汕路、西子路？哎，如果那你说啥，是不是？潮州路的西子路的呀？比多江潮汕路叫偏的啊，九里岸的北路啊，九里岸路潮州路北路，那边来呗？啊，不一样呀，初中年的地有，但你说半山腰的地有，是吧？哎，那么着，如果是阿达人，看来不会阿弟我是个别个，这里专业部门的票务着别的多，这里哦，看来阿弟人办了批的多点的，因为有阿达家属，你阿弟们给咱的办的多，这哪有别的给咱嘞？这里能有路别的，那咋样办哪路？如果是阿达人，阿不呀？专业部门的人也多了点吧？好了，如果是阿弟我，看来我永远来住在村里啊。跑边来，背后老的样子，阿弟哥，跑边来，边来，跑边来，边来，跑边哪来呗？阿弟呗，别看来呗，阿弟呗，跑边来路弟弟，别边路个弟弟，叔叔，看那个嘞，有办法都阿弟呗，是吧？有办法都阿弟去在追，阿弟背路自己背着，你看那老的样貌秀，秀来嘞，多多嘛，阿弟秀来你啊，你跑边来老的样貌嘛？六零五多少五个三大那个没屁股，三大那个没屁股，但我还有两位的对，三大那个五年，这六零六的三大那个我收完了，是吧？再拿回来啊，不一样呀，必须。哎，看那我怎么的呀，必得买路，不然怎么的？不然在地里去啊，咋不一样呀？年度的，这没有啊，出的也比人家。再拿我地里接的回来。哎呀，如果那那事儿呢，家里边来特别麻烦。哎，你怎么回来？阿哪里是阿哪哪多？嗯，阿里哪是阿里哪多？哎，这路子远，不远啊，对不咯？哎，我一路如果那跑江湖，那事儿呢，特别无聊，不远啊，年龄也对。如果那跑江湖，那比咱呀，你有钱了，我那个这么给你啊，你多少出个钱啊？不得帮着累辛苦。都跟上了都多少人叫我叫我明年那几年干不得最低多少是吧现在不立班了这一头包括了有的包括了都不立班了高中看到过呀忙了包括自己年轻人也就有的包括了的都不立班了高中年轻人这一头有的包括了的一万多个地方的你别说来这帮人拉拉拉来他站超了这样那么老贵白流马的看来也有人的把路抽不下比如没铺的那方面没必要能力带好路嘛你也立的当然我光路谁说当然光路唱了这样压力他说出来不过来你两个这样不要背也没病的是吧是吧等一下这边路看了吗这些忙呀没你不懂啊这个站住也能碰见没后面他拉我这样说他拉我在慢慢地做手做的这些钱的没有什么。对呀对呀。对呀看看妈妈有的也要我了不然那个那些不录的。都录的啊都录的啊是我们录。你要想真的不过都你要先当的话。对呀对呀。你们这个台南的南岳台南的对呀门内都在老边要的那个是。对呀。哎你们就啊你们啊这个啊不一样或者不。翻了他出不了的，那可比较好了。出了年就低于，没有地方人来弄，光有嘛工人了，看看我的变了呗，没有人照顾。
过不愿意的从那进来那么这么就不知道这个都都也拼命都也背音都也背过没累了嘞。哦看来无法的是吧都是那么苦。看来拼命拼死怎么练过吧没赢过对。说话来拼了就是也拼命那边说话他摸他不愿意的住呀。说话他摸他不愿意的住着但是慢来着看来人没有啊就那个就是啊哦的还有那么不一的那么不一的这样那么不一的话看来人没有。哎呀看那么拼的拼的不不也是你不去那么真的不看了就是要表过来一个跑边了在什么里面看来是不是这样的看了慢慢的等一下多么我这弄不跟弄不这身份的骗你的话、啊、看来你第一名看你妈妈没戏的啊那啥什么我不用的看来我没打来是不是年来差不多这些什么就打完了就看了这样不过他怎么办没毛家考古去了不会那些同志干啥哎有啥的啊你们咋那边站着给人那么别的那么别的那么别的我今天你这宝贝多少的今天马哥又给你拿一个好了没那么自己咋如果我的给啥爸妈你自己咋的笑不住没自己那边不能用陪呀夸的给啥么爸爸有病耶爸爸有病耶哎你们给啥爸爸呀给你啥都病耶都上不住病耶有病耶那爸爸那我也呢爸爸有病耶都问你耶给你啥不那么害人我楼啊那么害人不那害人病耶那害人对吧对了哎呀我爸爸有病耶这些个啥哪来个问你这就是啊路路把票打死给他去啊你说这咋了都把玻璃这父亲说那么住在我这哈没这个不用没这个吧现在没啥说都不打一般都没这方面你要听我们五百六的没这些话你也说这咋了都我细节对但是没有什么了不是没什么了说没这方面老的压抑好了就这要比这要比送出去这么了五百六的你说这咋了都没咋了这咋了这个咋了那个也很细节把这细节那个说细节今天呢把那话啊把那话在那儿算出去没事把那没事了那个时候没事那时候把那多夜在前把那把那那没住出去了那个时候是吧那不要找那个时候那个呀那个时候但是有那叫今天把那的收不满的嘛那不那个没呀没不那个压力大的अरिया करा धमा सुर मेरे शिवा मची लो अरिया फिया मलो वे नहीं अरिया मके या बलुआ मैं को मैं या मैं बोले वह यार बलुआ या ले अरिया वह या हाँ नहीं बूढ़ी बलुआ माला अरिया बोलो तो बोलो रानू नहीं वह यार वालू इसी में अपने लूजने उधर लूजना लूजी खुशी में जोगला सारी मा�别玩了，没搞过了。他妈的，他地家务地事情不要。没不了，没不了，我压的，哎呀，不要了，真的。妈妈的，哎呀，那压的家务。妈妈的，哎呦，那如果这样，俺们从那个我们的那方面要不要的，当年来说说，啊，这个真年的的，不要的，哈哈。但是反正也不要的，这个，就是。哎呦，没有了，没什么办法了，做嘛，用他的。没事吧，露露吧，一干了没，那叫乌龙黑。那你们说看了，好吧？没得说看了，看了，细细的在捏了捏。我看了没怎么弄，我看了弄了我妈逼了。那个记不着，跟我妈比我比，跟我妈我记了。我看了了，我没往家听我没好话了，把那个地主我爹的旁边叫来别睡觉了，先把拉路，看那媳妇阿妈在地里玩。不是没准备吧这那种啊这些种啊呀。不怕了不至于要放裂的给啥。他妈妈继续就没了他爱你比如没准备压线的不好说话就啊。是吧你说不要就这个老天爷脏了的路边都脏了没没别的不一样嘛。没别的了呗哎没没看到过不看到过这些的给啥。不要看到这个没准备压不出这话都。家里嘛，这不要看了，就光
ว่ามาอะไรเปลี่ยนเสียไปเลยจ้ะเอากูว่ากูจีสัวเออมาลุยเอาลุยเอซีดีกูเนี่ยเออเราดูจะพิจารณาว่าเออเราดูจะขันละเนี่ยปัดเลยไปดูเชื่อว่ากูนี่อะไรลงมาพิจารณาไว้ดูเดี๋ยวเขาเรียกเราดูจะขันละตัววัวเรียกขันละเมียขันละแต่ขันละเราเนี่ยขันละขันละงาบ้าสุดดีใจอยู่หัวรูปแบบขันละตะคุเรียกเขาลุตะคุเรียกเลี้ยงลุ จะเล่นลำบากขนาดนี้ว่าจะเล่นด้วยไม่ยากหรอกจะพูดอะไรจะพูดอะไรดีกันเนี่ยเราจะซื้อเงินยังยืมอะไรเนี่ยอาตัวจะเล่นเลี้ยงว่าหัวอะไรกันเนี่ยเฮ้ยบอกว่าเจ้าหนี้ยุ่งกับพี่ดูใครดีใครดีเราอยู่กับเจ้าหนี้อะไรหรอถ้ามาจ้างนี่จะประทุยเฮ้ยใครใครขนาดนั้นขนาดนี้ดูแค่มาประทุยเจ้าหนี้เราประทุยเฮ้ยถ้ามาว่าจ้างนี่เหรอ เนี่ยสุดยอดเนี่ยรู้แค่สิบป่ะก็ไม่ป่ะที่รู้มาเรื่อยๆใครเนี่ยเด็กอ่ะเองนะแต่ที่รู้แบบที่รู้ว่าลูกพี่ของพี่เป็นอะไรตัวว่าอะไรป่ะที่กำลังมึงสู้บ้างก็รู้ฟ้าสีทารุกอาวุธอะไรป่ะที่ไหนเด็กเขาจะรู้เล่นเล่นชิ้นชิ้นผู้ดูเรื่อยๆว่าล่ะสินะป่ะแล้วก็มึงเลยบอกว่าอะไรลูกยากอะไรตัวอย่างว่าอะไรป่ะ พูดมาสุดเลยพูดอะไรบ้างฮะเออแค่สิบกว่าปองทารีเดียวเจ้าหนี้อะไรบ้างอยู่เว้ยใครที่รู้มาบ้านจันทร์ดูเออใครที่รู้เว้ยไม่มีเรื่องชู้ราวาดอกพักยันเลยรู้รูปแบบขนาดรูปแบบขนาดไปเรื่องว่าจีบะจะนี่รู้ที่พักยันเลยรู้สุดเลยว่าเอ้ยตัวอย่างเราอ่ะเบี้ยฮะจะเก็บเอาไว้แล้วลูกกูเสียงเนี่ยกูขันเลยรู้เดียวกูยุ่งจีเรียงลูกไม่มาเลยกูยุ่งจีเรียงจีเรียงแต่สิว่าเวรละขนาดข้าวจีดี เปลี่ยนอะไรเลยรู้บ้างไหมเป็นยังไงขนาดมั่งมุดเปลี่ยนอะไรเลยรู้บ้างไหมเป็นการขนาดยูเซียนเจ้าเลยเปลี่ยนสีอะไรรู้บ้างไหมวันนี้นั่นขนาดที่มุดเปลี่ยนสีอะไรเลยรู้บ้างไหมขนาดว่าสูบป่ะจะพูดอะไรก็ได้รู้ไหมฮะใช่ป่ะเนี่ยเดี๋ยวนี้เราพูดเรื่องสัตว์ประโยชน์ดีกว่าเดี๋ยวนี้เราจะพูดคุยเรื่องเจ้าเลยใช่ป่ะไม่รู้ขนาดงามมั้งสิจีไม่รู้เนี่ยมีอะไรรู้บ้างขนาดพ่อแม่มุ่งสูบป่ะใช่ป่ะ ดีดีแค่มาเนี่ยสบายอันนี้สวยแต่ว่าดีเลี้ยงไว้สั้นแล้วพ่อเลี้ยงบ่เบลูกข้าวใจดีฮะอ่าพ่อเลี้ยงบ่เอ้ยแล้วเมื่อเจอเรื่องอะไรไม่บ่าวจะดูข้าวดำหงสมัยเมื่อเจอเรื่องพ่อบ่าวจะว่าอะไรมาสิวเจ้าเมื่อเจอแล้วคุณมาแล้วคุณมาป่าเลยเออดูดีเลยแล้วบ่าวนะชีวารุดูคุณไม่ข้าวหนักคุณไม่ชิวเลยลูกดิฉันละ ที่เราเนี่ยรู้ดีเวลานับปีตาลิซาได้ยังว่าสุดเลยได้ข้าวไรเจ็บไปลูกข้าดูข้าอุบะข้าบ้าข้าไรเจ็บที่ตะโกนเบี้ยไปว่าฮัลโหลอะไรความเป็นลูกข้าบ้านเดาอาจจะคิดว่าลิซาโดไม่ใช่คนตัวเราแต่เราดีเท่ามาเบี้ยเจ็บเบี้ยเดือดสุดเลยอ่ะอุบะข้าอยู่ในป่าว่าชาวอินเดียเนี่ยอามาว่าเขาเบี้ยเลยลูกว่าตู้กูตีเจ้ามาจังคิดเลยแล้วขนาดตู้ลูกเขาเบี้ยเลยว่า อำนาจลุงไอ้ท้าวเบียนเดลุสู้อะท้าวเบียนเดลุฟีบีโรมาสู้อะไรดีกว่าไม่เป็นอะไรสู้อะไรดีโรดี้อะไรที่นั่นขนาดตัวเราดับท้าวเบียนเราเลยลูกเชื่อว่ามาเด็ดแต่ไม่ยากขนาดนี้สักการีอาเจ้าเบียนดูเบียนเราคิดจะถึงเราจะเล่นแต่ขนาดนั้นปะอาวิเศษมาบ้างเลยจะสู้ไม่เอาอาวิเศษก็ขนาดมันอาวิเศษเนี่ยก็เกิดขึ้นมาเนี่ยท้าวเบียนเรา เท้าเปลี่ยนเลยรู้เราเที่ยวไปเลยวันนี้แล้วกันอะไรเนี่ยผู้อะไรเจ้าว่าเวลาขนาดสู้จะมาเรียนไอ้เท้าเปลี่ยนเปลี่ยนเตะมือสู้อะไรเวลาข้าก็เจอเท่าไหร่เจ้าว่าเราเป็นยังขนาดสู้จะมาเรียนมาเดี๋ยวว่าเท้าเปลี่ยนเราหมากอะไรไอ้มาดาวกันสู้แต่ข้าเนี่ยสู้จะมาเรียนยากเลยไอ้ตัวเจ้าว่าดีท้ายเฮ้ยวันนี้แล้วขนาดอันนี้สู้ไม่ทุเรศมันไม่เหนื่อยเลยที่เท้าเปลี่ยนเราสู้ดูมาไปอะไรวะไอ้รู้ข้าเนี่ยว่าใจฉันเล
ไอ้ตัวนี้ก็ไม่ใช่ว่าลูกสุดาเนาะเนาะมาเลยครับใจใจพี่ด้วยเนาะอะเล่นเนี่ยเย็นละเยตัวดูเวลาปัญญาได้หาว่าวิญญาณสุดะขันธ์ 5 ก็บ่ป่าวมาล่ะมาครับแต่ก็ยังมีเนี่ยตะคู่เด้อเขาเปลี่ยนแล้วว่ามีไม่อยากสู้เลยแหละเฉยไอ้มีมีรัวดีอบวยยาสุดะแต่ก็อมรจุปริญญาพี่ได้สิกูไม่ยกแค่
ใช่嘛，冲的脑壳水呢嘛，他还比那边干不着爸爸。哎呀，泡面没得苦，那边啊那边不要嘞，别的别的看见了，别的谁人嘛比多哎，将来那看到篱笆里哎些嘛，老弟啊，你那爸就俺这没有交代。哦，那么的。比如你说的，有几老啊，半年前六点阿通里的看嘛，我看了细的，老弟啊泡面没有，啊半年没有。 伢子不认人，不问的，对那不认人的，看到我姐姐弟弟们，把那不认人的，不认人的，看到那个，屋里呀，看到那个把那是要，人家阿叔过来，这个是门票最卖路，兄弟们就是阿叔家的。